ଗୁଟେ ଅସତ୍ୟ ବୋଲିକରି କହିଥିଲେ, ଆର୍ କେନ୍ କାରଣରୁ ସେମାନକେ ଭଗବାନ ହସ୍ତରେ ଧରିଥିଲେ ବୋଲିକରି କହିଥିଲେ। ତେଣୁକରି କହି, ଏ ଶୁଣ ଶୁଣ ସୁଜନ, ଯାହା ପୁରାଣରେ ପ୍ରମାଣ। ବୁଝେ କରି କହେମି ମୁହିଁ ହୋ, ବୁଝେ କରି କହେମି ମୁହିଁ। ଶୁଣୁଥିବେ ସତେ ପଣ୍ଡିତ ଜନ, ପଣ୍ଡିତ ଜନ। ଏ ଶୁଣ ଶୁଣ ସୁଜନ, ଯାହା ପୁରାଣରେ ପ୍ରମାଣ। ଏ ଶୁଣ ଶୁଣ ସୁଜନ, ଯାହା ପୁରାଣରେ ପ୍ରମାଣ। କୃଷ୍ଣକେ ଚକ୍ର କେ ଦେଇଥିଲା? ଅବନ୍ତୀ ନଗ୍ରକୁ ଜାଣ, ପାଠ ପଢ଼ି ଯାଇଥିଲୁ ଏ ସନ୍ଥ ଜନ। ସଖା, ସେଇ ଅବନ୍ତୀ ନଗରରୁ ପାଠ ପଢ଼ିକରି ଆସଲା ବେଲେ ହେ ପରଶୁରାମ ଆଶ୍ରମେ ଜାଣ, ରାମକୃଷ୍ଣ ପ୍ରବେଶ ପୁଣ ଯେ, ରାମକୃଷ୍ଣ ପ୍ରବେଶ ପୁଣ। ପରଶୁରାମ ମତେ ଚକ୍ର ଦେଇଥିଲେ, ପରଶୁରାମ ମତେ ଚକ୍ର ଦେଇଥିଲେ, ଆହା ସୁଦର୍ଶନ ବୋଲି ତାର ନାମ। ସେଇ ପରଶୁରାମ କୃଷ୍ଣକେ ଚକ୍ର ଦେଇଥିଲେ ଆଜ୍ଞା। ତାର ନାଁ ହଉଛେ ସୁଦର୍ଶନ ଚକ୍ର। ଏ ଶୁଣ ଶୁଣ ସଜନ, ଯାହା ପୁରାଣରେ ପ୍ରମାଣ। ଏ ଶୁଣ ଶୁଣ ସଜନ, ଯାହା ପୁରାଣରେ ପ୍ରମାଣ। କୃଷ୍ଣ ଅଭିନୟରେ ମନମୁଗ୍ଧ ହେଇକରି ଆଜ୍ଞା 10 କୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। କାଁ ହେଲା, ହେତ୍କି ଟିକେ ହେଲ୍ପ କର, କାଁ ହୋ? ଆମର କୁଟୁମର କଥା ଏଇଟା। ଝୋଲ କଲେ କ୍ୟା କାମ ଦେବ? ଯେ କୃଷ୍ଣ ଭଗବାନକେ ପରଶୁରାମ ଦେଇଥିଲେ ସୁଦର୍ଶନ ଚକ୍ର। ତାପରେ ସୃଷ୍ଟି ବେଦକୁ ଧରିଣ, ଏ ଶଙ୍ଖାସୁର ଗଲା ଯେ ଜାଣ ଯେ, ଶଙ୍ଖାସୁର ଗଲା ଯେ ଜାଣ। ମତ୍ସ୍ୟ ରୂପ କରି ଧାରଣ, ତାକୁ ସଂହାର କଲେ ପୁଣ, ତାକୁ ସଂହାର କଲେ ପୁଣ। ସଖା, ସୃଷ୍ଟି ବେଦକେ ଯେତେବେଲେ ବ୍ରହ୍ମା ଥୋଇ ଦେଇଛନ୍ ସିନ୍ଧୁ ତଟରେ ଯେ ସ୍ନାନ କରୁଛନ୍, ଶଙ୍ଖାସୁର ଆସିକରି ସେ ବେଦକେ ଧରିକେ ସେ ସୃଷ୍ଟି ବେଦକେ ନେଇ ଯାଉଛେ। ଏ ତାକୁ ସଂହାର କରିଣ, ତାକୁ ସଂହାର କରିଣ, ତାକେ ହସ୍ତ ଧରିଲି ମୁଇଁ ଜାଣ, ପଞ୍ଚଜନ୍ୟ ଶଙ୍ଖ ବୋଲି ନାମ। ଏ ଶୁଣ ଶୁଣ ସୁଜନେ, ଯାହା ପୁରାଣରେ ପ୍ରମାଣ। ଶୁଣ ଶୁଣ ସୁଜନେ, ଯାହା ପୁରାଣରେ ପ୍ରମାଣ। ଶଙ୍ଖାସୁରକେ ଭଗବାନ ଧରିଲେ, ତାକେ ପଞ୍ଚଜନ୍ୟ ଶଙ୍ଖ ନାମ ଦେଲେ। ଏବଂ ଶାନ୍ତିପନି ପଣ୍ଡା ଘରକେ ଯେତେବେଲେ ପାଠ ପଢ଼ି ଯାଇଥିଲେ ଭଗବାନ, ସେନ ଶାନ୍ତିପନି ପଣ୍ଡା ଭଗବାନକେ ଗୁଟେ ଶଙ୍ଖ ବି ଦେଇଥିଲେ, ସେଟା ବି ଗୁଟେ ପଞ୍ଚଜନ୍ୟ ଶଙ୍ଖ। ଗଦା, ହେ କୌମୋଦକ ଗଦା ବୋଲି ନାମ ଜାଣ ସୁଜନେ ବୋଲି ହୋ, ନାମ ଜାଣ ସୁଜନେ ବୋଲି। ଯେନ୍ ଗଦା ଧରିଥିସନ୍ ଭଗବାନ, ତାର ନାଁ ହଉଛେ କୌମୋଦକ ଗଦା। ତାପରେ ଆସିଲା ପଦ୍ମ, ହାତେ ଗୁଟେ ପଦ୍ମ ଧରିଥିସନ୍। ନାଭି କମଲରୁ ଜାଣ ବ୍ରହ୍ମାଙ୍କୁ କଲେ ଜନମ, ବ୍ରହ୍ମାଙ୍କୁ କଲେ ଜନମ। ଭଗବାନ ମଙ୍ଗଳ କରୁ। କେନା ତୋର ନାଁ କହୁନୁ? ତୋର ନାଁ ନି କହୁନୁ? ଭୁଲାଶଙ୍କର, କେତେ ପଢୁଛୁ ବାବା? ଝଗଡ଼ା କରୁଛୁ, ପଢି ନାଇଁ ଯିବୁ ପରେ? ପଢି ଆସୁ ବାବା। ଭୋଲାଶଙ୍କର ତାଣ୍ଡେ କୃଷ୍ଣ ଅଭିନୟରେ ମନମୁଗ୍ଧ ହୋଇ 20 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି। ଭଗବାନ, ମୋର ଆୟୁଷ 2 ବର୍ଷ କାଟିକି ସେ ବାବୁକୁ 2 ବର୍ଷ ଦେଇଦଉ। ଆଉ ଭଗବାନ ତାର ଗଣେଶ ସରସ୍ୱତୀ ବିଦ୍ୟାରେ ପରିପୂର୍ଣ୍ଣ କରୁ। ଭଗବାନ ତାଙ୍କର ମଙ୍ଗଳ କରୁ। ମା ଭଦ୍ରକାଳୀ, ରୁଦ୍ରକାଳୀ, ଅଷ୍ଟକାଳୀ, ରଣଘଣ୍ଟା, ଭଦ୍ରକାଳୀ ଘଣ୍ଟ ଗୋଡ଼େ ରଖିଦଉ ବୋଲ ଆନନ୍ଦେ କହିବ। ଆଉର ବାରେ, ଆଉର ବାରେ। ତେଣୁକରି ନାଭି କମଳରୁ, ବିଷ୍ଣୁଙ୍କର ନାଭି କମଳରୁ ବ୍ରହ୍ମା ଜନ୍ମ ହେଇଥିଲେ, ଗୋଟେ ପଦ୍ମରୁ ବ୍ରହ୍ମା ଜନ୍ମ ହେଇଥିଲେ ଆଜ୍ଞା, ଏଇଟା ସମସ୍ତେ ଜାଣିଛନ୍। ହଁ। ଆରେ ବ୍ରହ୍ମ କମଳ ବୋଲିଣ ହୋ, ବ୍ରହ୍ମ କମଳ ବୋଲିଣ। ତାକୁ ହସ୍ତରେ ଧଇଲେ ପୁଣ, ତାକୁ ହସ୍ତରେ ଧଇଲେ ପୁଣ। ସଖା, ଏଟା ହଉଛେ ଲେଖିଛନ୍ ଖରଚୁରାର ରାମ। ରାମ ସୁନା। ରାମ ଗୁରୁ ବୋଲତନ୍ ହୋ। ରାମ ସୁନା ମୋର ଦೊಡ್ಡ ଗୁରୁ ସମ୍ରାଟ ରାମ ସୁନା। ରାମ ସୁନା। ଲେକିନ ତାହାକେ ଆମେ ଜେରକ୍ସ କରି ଟିକେ ଟିକେ ଛାଡୁଛ। ଦଉଛୁ। ହେ ମୁଇଁ ତ ଫୁଲ ରସିଆ, ଗୋପପୁର କଲା ଭମର। ମଧୁପୁର ଦୁଃଖ ସୁଖ ମୁଇଁ ରେ, ଗୋପପୁର ଦୁଃଖ ସୁଖ ମୁଇଁ। ମଧୁପୁର ଦୁଃଖ ସୁଖ ମୁଇଁ ରେ, ଗୋପପୁର ଦୁଃଖ ସୁଖ ମୁଇଁ। ହେ ଦ୍ୱାରିକାରେ ମୁଇଁ ଚକ୍ରଧର, ଚକ୍ରଧର। ମୁଇଁ ତ ଫୁଲ ରସିଆ, ଗୋପପୁର କଲା ଭମର। ମୁଇଁ ତ ଫୁଲ ରସିଆ, ଗୋପପୁର କଲା ଭମର।